གླེ་རྒྱང་མཐོང་ཁང་བརྒྱུད་དེ་ཞིང་པད་པའི་སྒྲིག་རིམ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། ལྷན་རྒྱས་དེ་ནས་འདི་ནས་སྒྲིག་རིམ་པའི་ནང་ང་ཨི་ཀ་དེ་ནས་སྐུ་ཞབས་ཤ་ཀིལ་ཨུར་རഹ་མན་ལེ་དེ་ནས་ཁོང་Sub Divisional Agriculture Officer གླེ་བཞུགས་སེ་ནོག། དེ་ནས་དེ་རིང་དེ་ནས་ཀ་ལེ་ང་དང་ཀམ་པོསཊ་ལུད་མཛད་ཅེས་སི་སྐོར་ལ་དེ་ནས་ཞིབ་གསལ་མོལ་ལ་མཛད་ཅེས་སེ་ནོག། དེ་ནས་ཚང་མའི་སང་སྔོན་ལ་ཀ་ལེ་རྒྱང་མཐོང་ཁང་སི་ཊུ་ཌིའོ་ན་དགའ་བསུ་ཞུ་ཇུ་ལེ་ཡོང་ལེ་ཇུ། ཇུ་ལེ། དེ་ནས་ཀ་ལེ་ད་ཨིན་ན་ཟུག་ད་ང་དང་ཚང་མ་ཐུགས་རྒྱུས་སེ་ནོག། དེ་ནས་ང་དང་ས་ཀྱད་ཅིག་དེ་ནས་ང་དང་སྟོན་ཐོག་ཅིག་རྒྱལ་ལ་ཡོང་ཅེས་སི་ཕིའ་དེ་ནས་ས་ཀྱད་དེ་དེ་ནས་ང་དང་ས་བའི་ཁམས་བདེ་བོ་རྒྱལ་ལ་ཡོང་དགོས་ཤེས་མོང་ལེ་ཇུ། དེ་ནས་ད་ཨི་སའི་ཁམས་བདེ་རྒྱལ་ལ་བོར་ཅེས་སི་ཕིའ་དེ་ནས་ང་དང་རང་དེ་ནས་ལུད་གུན་བཀོལ་ཅེས་པོ་དེ་ནས་ཙམ་ཞིག་ཁག་ཅན་ཡིན་ནོག། ཡང་དེ་ནས་ཨི་ཀམ་པོསཊ་ལུད་པང་དེ་ནས་མཉམ་པོ་ཡིན་ན་ང་དང་སལ་ཅེས་པང་དེ་ནས་ཀ་ཟུག་ཁག་ཅན་ཡིན་ནོག། ཨི་སྐོར་ལ་ཅིག་མོལ་ལ་མཛད་ན། ཀ་ས་ཇུ། དེ་ནས་ཀ་ཟུག་ས་ཀྱད་ཅིག་ཧ་ལ་ལེ་དེ་ཞིང་པ་པ་ཞིག་ལ་ནི་ཕི་ཡ་མ་ཁག་ཅན་ཅ་ལག་ཅིག་ནོག། ཀ་བོ་བརྟེན་ཏེ་དེ་ནས་ང་དང་ཀ་ཟུག་སྟོན་ཐོག་ཅིག་ག་ད་ཐོན་སྐྱེད་མཛད་ད་ནང་དེ་ནས་དེ་ཐོན་སྐྱེད་དེ་ན་ཡོང་སྟངས་རྒྱལ་ལ་ཡོང་ཅེས་ནང་རྒྱུ་རྒྱལ་ལ་ཡོང་ཅེས་སི་ཕི་ཡ་མ་རོགས་རྒྱལ་ལ་ཆ་ཀྱག་ཇུ། ཀ་ས། སྐྱོད་པ་ས་ཀྱད་པའི་ནང་ཁུལ་བ་དེ་ནས་ཅི་འོ་སྡོམ་ཅིག་གི་སྟོན་ཐོག་ཅིག་ཡོད་ཀྱག་ཟེར་ན་དེ་ནུས་པ་མ་མང་པོ་ཞིག་ཡོད་ན་ཇུ། ཀ་བ་ང་དང་སོ་ལ་ནིའུ་ཊི་རེན་ཊི་ཡོད་ན། སྐྱོད། དེ་ནས་དེ་ནུས་པ་བོ་ང་དང་ཞུ་རུག་17 18 ཅིག་ནུས་པ་ཞིག་ང་དང་སྟོན་ཐོག་ཅིག་གྲང་པོ་ལུས་ཤེས་ཡ་གྲང་པོ་ཁོ་ལྡན་ཅེས་སི་ཕི་ཡ་འོ་ཟེར་ཀྱག། སྐྱོད་པ་དེ་ནུས་པ་ཚང་མ་སེ་ན་དེ་ནས་ང་དང་དུས་རྒྱུན་ང་དང་དེ་ན་ནན་དགོས་ཤེས་པོ་མ་ཁག་ཅན་སྐྱོད་ཀྱག་ཇུ། ཀ་ས། སྐྱོད་པ་ཀ་ཟུག་གོ་ཞིང་པ་པ་ཞིག་དེ་ནས་ང་དང་སྟོན་ཐོག་ཅིག་དེ་ནས་ང་དང་ཡར་རི་ནམ་ལ་བི་ན་ང་དང་ད་བ་ཚ་ད་ནོག། དེ་འདི་ག་ནས་ཡོང་སྟངས་ཅིག་ཐོན་སྐྱེད་ཅིག་མང་པོ་ཆ་ནོག་ལེ། དེ་དུས་པས་ན་དེ་ནས་སའི་ནུས་པ་ཚང་མ་དེ་སྟོན་ཐོག་པའི་མེན་པ་སང་ས་ཀྱད་དེ་དེ་ནས་སྟོབས་ཤུགས་པོ་དེ་ནས་མ་ཉུང་ཆ་ནོག། དེ་ན་དེ་ནུས་པ་ཚང་མ་མེད་མཁན་ཆ་ན་ཇུ། སོང་པ་དུས་རྒྱུན་ང་དང་ལོ་པ་ལོ་ང་དང་དེ་ན་ལུད་པོ་ནན་དགོས་ཤེས་ཁག་ཅན་ཆ་ཀྱག་ཇུ། ཀ་ས། ཀ་བི་ཇ་སྟེ་དེ་ནས་སོའིལ་ཧེལ་ཟེར་ནོག། ང་དང་ས་ཀྱད་དེ་ཁམས་བདེ་བོ་མ་གྲང་པོ་ལུས་ཤེས་ཟེར་ན་དེ་ནས་རོགས་ཆ་ཀྱག། མཉམ་པོ་དེ་ནས་ཞིང་པ་པ་ཞིག་ཙམ་ཞིག་འབད་བརྩོན་མཛད་མཁན་པའི་ཀ་དེ་ནས་ཁོ་ཡོང་སྟངས་ནང་ཡོང་སྒོ་རྒྱལ་ལ་ཡོང་ཀྱག་ཇུ། ཀ་ས། སོང་པ་ས་དེ་བོ་ང་དང་ནུས་པ་བོ་རྒྱལ་ལ་བོར་ཅེས་སི་ཕི་ཡ་དེ་ནས་ང་དང་ཀམ་པོསཊ་ནང་ཝར་མི་ཀམ་པོསཊ་ཟེར་ན་དག་ས་ང་དང་ལུད་བཙོ་མ་སིར་ཁ་ཅིག་ག་ང་དང་བཅོ་ནོག་ཇུ། དེ་ནས་དེ་ཀ་བི་ཇ་སྟེ་དེ་ནུས་པ་ཚང་མ་སུ་དོ་ག་འདྲ་འདྲ་ཐོབ་པ་ཀྱག་ཇུ། སྐྱོད། ཀ་ལེ་ད་སྐྱོད་པ་སང་ནས་དེ་ནས་དག་ས་ང་དང་ད་ཀམ་པོསཊ་ལུད་ང་དང་མི་མང་ཞིང་པ་པ་ཚང་མས་དེ་ནས་ང་དང་མང་ཆད་པས་དེ་ནས་ང་དང་ལག་ལེན་མཛད་དེ་ང་དང་ས་ལ་མཛད་ད་ནོག་འོང་ལེ་ཇུ། དེ་ནས་ཨི་ཀམ་པོསཊ་པོ་དེ་ནས་ང་དང་ད་ང་དང་གོ་མ་ཅོ་ཟ་ནས་འོང་ལེ་ཇུ། དེ་ནས་ཀ་ཟུག་ཅ་ལག་རིགས་ག་དེ་ནས་ང་དང་ཨི་ཀམ་པོསཊ་པོ་གྲུབ་པ་ནོག། ཨི་སྐོར་ལ་ཅིག་དེ་ནས་ཞིང་པ་པ་གུན་ལ་ཞིབ་གསལ་མོལ་ལ་མཛད་ན་འོང་ལེ། ཀ་ས། གཞན་ང་དང་ར་ཞིང་པ་པའི་ལྡ་ནི་ཀ་ལུད་མ་མང་པོ་ཞིག་ཡོད་ནོག་ཇུ། ང་དང་ར་ལུད་ཡོད་ནོག། དང་རའི་ལུད་ཡོད་ནོག། དེ་ཚོ་དེ་ལུད་ཡོད་ནོག། དུས་སལ་ཅེས་སི་ཚིར་ཀ་ལགས་སི་ན་ང་དང་ངན་ནི་ཕ་ལ་ཡོད་དེ་ནོག་ཇུ། སྐྱོད་པ་སང་དག་སའི་དུས་པས་ན་དེ་ནས་ཞིང་པ་དེ་ལ་ཚིར་བས་ན་དག་ས་ང་དང་འགྱུར་བ་མང་པོ་ཞིག་ཡོང་སྟེ་ནོག་ཧ་ལ། ཀ་ས། ཀ་ན་དེ་ནས་དུད་འགྲོ་སྒོ་ཕྱུགས་གུན་མ་ནི་ཉུང་སྐྱོད་དེ་ནོག། དེ་ནས་ལུད་དེ་སྤུས་ཀ་བོ་ང་དང་ཏན་ཏན་ལ་མ་དཀོན་མོ་སོང་སྟེ་ནོག་ཇུ། སྐྱོད་པ་སང་གཉིས་པ་དེ་ནས་དག་ས་ཚན་མ་རིག་པའི་དུས་པས་ན་ང་དང་དེ་བོ་གཟིགས་འདུག། དེ་ནས་ཨི་ནང་ཁུལ་བ་དེ་ནས་གལ་ཏེ་ལུད་གུན་རྒྱལ་ལ་རུལ་བཅུག་སྟེ་དེ་ནས་སེ་ན་ང་དང་ནོན་བཅུག་ཐུབ་ན་དེ་ནས་ས་འོ་སྡོམ་ཅན་ནི་ཁོའི་ནུས་པ་ཚང་མ་སྟོན་ཐོག་རྒྱལ་ལ་ཐོབ་འདུག་ཟེར་ནོག་ལེ། ཀ་ས། དེ་ནས་དེ་ན་ང་དང་ཚིར་ཀ་རུལ་བཅུག་སྟེ་ཚིར་ཀ་བ་དེ་ནས་ཀམ་པོསི་ཊིང་ཅིག་འདུག་ལེ། སོང་པ་ཀམ་པོསི་ཊིང་ན་ཁ་ཅིག་ཡོང་འདུག། ཅིག་ད་ང་དང་ཨིན་ན་ཟོ་ང་དང་ཙམ་ཞིག་འུག་ཟན་ཅན་ཅིག་ག་ནས་བིང་ཁན་ཅིག་ང་དང་རྒྱུ་ཆ་ཚང་མ་རྒྱུ་ཚང་མ་དེ་ནས་དེ་བོ་མི་དགོས་ཤེས་གུན་ཚང་མ་ང་དང་ཇ་མ་ཟ་སྟེ་དེ་ནས་དེ་བོ་ང་དང་རུལ་བཅུག་ཉན་འདུག་ཇུ། དེ་གཉིས་པ་དེ་ང་དང་འབུ་ཚིགས་བརྒྱུད་དེ་ང་དང་ཝར་མི་ཀམ་པོསི་ཟེར་ན་དེ་ནས་ཡང་ཀམ་པོསི་ཊིང་ཅོ་ཅེས་ཚིར་ཀ་ཡོང་འདུག་ཇུ། ཀ་ས་ཇུ། ཀ་ས། ད་དེ་ནས་དག་ས་ང་དང་ད་ཞིང་པ་པ་ཞིག་དེ་ནས་ང་དང་ག་ཏེ་ཝར་མི་ཀམ་པོསི་ང་དང་དེ་ནས་ཁམ་པའུན་ལ་ཅོ་ཨིན་བསམ་ན་འོང་ལེ་ཇུ། དེ་ནས་ཨི་ཝར་མི་ཀམ་པོསི་ཕི་ཡ་དེ་ནས་ཀ་ཟུག་ཞིག་མཛད་དགོས་ས་ནོག། དེ་ནས་ཨི་བོ་ཕི་ཡ་དེ་ནས་ང་དང་ཝོམ་ཞུས་པ་དེ་ང་དང་འབུ་ཚིགས་གུན་དེ་ནས་ང་དང་ཀ་ཟུག་ཞིག་ཁྱོང་ཅེས་དེ་ནས་ཀ་ཟུག་ཞིག་ཁོང་ལ་དེ་ནས་ཨི་བོ་མཛད་ཅེས་སི་ཕི་ཡ་དེ་ནས་ཁོང་ལ་ལ་མོ་ཞིག་ཅོ་ཅེས་ནོག་འོང་ལེ་ཇུ། ཀ་ས། ད་ཝར་མི་ཀམ་པོསི་སི་ཐོག་པོ་ན་ཉེ་རང་ངི་ཞུ་ན་དེ་ནས་ཨི་ན་ཝོམ་ཟེར་པ་འབུ་ཚིགས་ཡོང་ནོག་ཧ་ལ། ཀ་ས། ཀ་ཟུག་ང་དང་ཞིང་པ་ཚོ་ཚང་མ་མཁྱེན་མཁྱེན་པ་ནོག། ང་དང་ས་ཀྱད་ཅིག་ནམ་ཞིག་ལོག་ཟ་ནས་དེ་ནས་དེ་ནང་ཁུལ་ང་དང་གཟིགས་འདུག་འབུ་ཚིགས་དམར་པོ་ཞིག་ཡོང་ཅིན་ཇུ། ཀའོ་ཨར་ཐི་ཝོམ་ང་དང་ཞུ་ན་ལེ། ཨིན་ན་ཟོ་ཨར་ཐི་ཝོམ་ཞུ་ནོག། དེ་ནས་དེ་བའི་སྤི་ཤིས་ན་མང་པོ་ཞིག་རིགས་མང་པོ་ཞིག་ཡོད་ནོག་ལེ། དེ་ནས་དག་སའི་ཨི་ཝར་མི་ཀམ་པོསི་པའི་ཕི་ཡ་དེ་ནས་པར་ཊི་ཀུ་ལར་ཨེ་སི་ན་ཌོ་ཕི་ཊི་ཌ་ཟེར་མཁན་ནི་ང་དང་ཨ་ཟུག་ཞིག་འབུ་ཚིགས་པོ་ཡོང་འདུག་ཇུ། རིགས་པོ་ཡོང་འདུག། ཀ་ས། ཀ་བོ་དེ་ནས་ཨི་ཝར་མི་ཀམ་པོསི་པོ་ཅོ་ཅེས་ཟེར་ན་མ་ཧྲ་འགྲིག་གི་རོགས་ཅོ་རེ་ལེ། སྐྱོད་པ་ཨི་ཝར་མི་ཀམ་པོསི་ཅོ་ཅེས་ཟེར་ན་ང་དང་མང་ཆེ་བ་ལང་ལྕགས་ང་དང་དགོས་ས་ནོག་ཇུ། ཀ་ས། ལྕགས་བོ་དེ་ནས་ཙམ་ཞིག་ཉན་ན་ང་དང་ལྕགས་ཇ་མ་ཟ་སྟེ་ཞག་མ་10 15 ཆ་ཅོ་ཕི་ལོག་བོ་ར་ཟ་ད་ནོག། དེ་ནས་ལྕགས་བོ་ང་དང་མོ་ཨིས་ཅོ་ནོག་ཡ་ནི་ང་དང་ཧུས་སལ་དགོས་ས་ནོག་ལེ། ལོམ་པ་ཅོས་ཏེ་དེ་ནས་ང་དང་དེ་བོ་ཀོན་ཀྲོ་ཞིག་ན་ང་དང་བོ་ར་ཟ་སྟེ་ཀ་བོ་ང་དང་ཝར་མི་བེཌ་ཅོ་དགོས་ལེ། ཝར་མི་བེཌ་པེ་ང་དང་བོར་ཏེ་དེ་ནས་དེ་ཁ་ཐོག་ནས་ང་དང་ཨི་འབུ་ཚིགས་པོ་ང་དང་སལ་ཅེས་ལེ། ཀ་ས། འབུ་ཚིགས་པོ་ཀི་ལོ་1 ཙོགས་ཤིག་དེ་ནས་ང་དང་ཝར་མི་བེཌ་ཅིག་ང་དང་ཡོད་ན་ལེ། ཀ་བའི་སའིཛ་པོ་ང་དང་ཞུན་ཕུཊ་15 ནས་ཕུཊ་100 དེ་ཞེང་རིང་ཡོད་མཁན་ནི་ང་དང་ཝར་མི་བེཌ་ཅིག་སྟེ་ག་ཟ་ན། ཀ་ས། དེ་ནས་དེ་ན་ང་དང་ལྕགས་རྐང་ན་ལེ། དེ་ནས་དེ་ལྕགས་བའི་ཕི་ཡ་དེ་ནས་ཀི་ལོ་1 གི་འབུ་ཚིགས་ཅིག་ང་དང་དེ་ཁ་ཐོག་པོ་ནས་ང་དང་སལ་དགོས་ས་ནོག་ཇུ། ཀ་ས། སྐྱོད་པ་སང་ཨི་འབུ་ཚིགས་ཀུན་ད་རོགས་པོ་ཀ་ཟུག་རུལ་ཅོ་ནོག་ཟེར་ན། དེ་ནས་ཁ་ཐོག་ནས་དེ་བོ་འཛིན་འཛིན་ནང་ཐིལ་ལ་ཐིལ་ལ་བབས་ཟིན་ཆ་ནོག་ཇུ། སྐྱོད་པ་ཨི་ལྕགས་བོ་འབུ་ཚིགས་པའི་ཕི་ཡ་ཁར་ཇི་ ཅི་གྱུར་ར་ཙུ་ཇུ། ཏེ་ནེ་འབུ་ཚིག་པ་ཧེ་ལེ་བིག་ཁན་ནི་ཝེསཊ་ཀུན་ཏེ་ནེ་ཝར་མི་ཀམ་པོསཊ་པོ་ཁོ་རང་རྒྱལ་ལ་དོ་ད་ཀྱག། ཀ་བོ་ཏེ་ནེ་མ་སྟོབས་ཅན་ཅིག་ཀ་བོའི་ང་ཏང་སྟོན་ཐོག་ལ་རོགས་རྒྱལ་ལ་ཅིག་ཏེ་ནེ་ཏེ་ནུས་པ་འོན་ཚང་རིག་ཅན་ཅིག་ང་ཏང་ཐོབ་ཅུག་ཁན་ནི་ང་ཏང་ཏེ་བོ་ལུད་པོ་དོ་ད་ཀྱག་ཇུ། ཤོད་པ་སང་ཨི་ཚིར་ཁ་བོ་ང་ཏང་ལུད་ཕིང་ཅེས་པོ་ཝར་མི་ཀམ་པོསཊ་ཡོད་ནོག། ཀ་ས། ཀ་ས། ད་ང་ཏང་ཏེ་ནེ་ཀམ་པོསཊ་ཞུ་ཅིག་ནེ་ཏེ་ནེ་ང་ཏང་མི་མང་ཞིང་པ་ཀུན་ལ་ཏེ་ནེ་ཡང་ང་ཏང་དག་ས་ཡང་ཅ་ལག་སོ་མིག་ཙོགས་ཤིག་ཁོང་ལ་ཚོར་འདུག་གོང་ལ་ཇུ། ཀམ་པོསཊ་པོ་ཁྱེར་ཏེ་ན་ཏེ་ནེ་ཀམ་པོསཊ་པོ་ཏེ་ནེ་དག་ས་ང་ཏང་ཝར་མི་ཀམ་པོསཊ་པོ་ད་ཏེ་ནེ་ང་ཏང་སྔོན་མ་ཀུན་ང་ཏང་མེད་ཀྱག་གོང་ལ་ཇུ། ཨིན་ནའང་ཏེ་ནེ་ཨིན་ན་ཀམ་པོསཊ་པོ་ཀ་བོ་ང་ཏང་སྔན་ནེ་ཕར་ལ་ང་ཏང་ཨ་བི་མེ་མེ་ནེ་ཏེ་ནེ་ང་ཏང་ཆུ་ལུད་ཙོགས་མཛད་དེ་ཕི་ལོག་ཀུན་ལ་གོང་ལ་ཇུ། ཏེ་ནེ་ང་ཏང་ཅལ་དིར་ཨིན་འགྲོ་ཏེ་ན་ཙོགས་ལ་ཏེ་ནེ་ནང་ནེ་བིང་ཁན་ནི་ལྐོག་ཐལ་ཀུན་ཏེ་ནེ་ང་ཏང་ཕི་ལོག་ཕིང་ང་མཛད་དེ་ཏེ་འོ་ནེ་ཀ་ཏེ་ནེ་ང་ཏང་ཆག་སིལ་ཀུན་མཛད་ཅེས་སི་ཏེ་ནེ་ང་ཏང་ལོབས་ཡོང་ང་པིན་གོང་ལ་ཇུ། ཏེ་ནེ་ཏེ་འོ་ན་ང་ཏང་ཀམ་པོསཊ་མ་ནོག་ག་ལེ། ད་ག་ལེ་རང་དེ་རིང་ཨེག་རི་ཀལ་ཅར་ཨོ་ཕི་སར་བཞུགས་སོ་ནོག་གོང་ལ་ཇུ། ཏེ་ནེ་ཚུར་ལ་ཀ་ཟུག་ཞིག་ཞུན་ཏེ་ནེ་ཨི་ཀམ་པོསཊ་པོ་ཏེ་ནེ་སོ་མ་ཅ་ལག་ཅིག་ང་ཏང་ཞིང་པ་ཀུན་ནི་ཕི་ཡ་ཨིན་ནོག་ག་ཡ་ཀམ་པོསཊ་པོ་ཀ་ང་ཏང་སྔན་ནེ་ཕར་ལ་ཏེ་ནེ་ལག་ལེན་ཅོ་ནང་སྐྱོད་དེ་ནོག་གོང་ལ་ཇུ། ཀ་ས། ང་ཏང་ལ་དྭགས་སི་ན་ཚིར་ཁ་འདུག་ཇུ། ང་ལ་ང་ཏང་ཆུ་ལུད་ཟེར་ན་ང་ཏང་ཀ་ས། ཡུལ་ཀུན་ལ་ཡ་ཁང་པ་འོ་ནི་ཕི་ལོག་པ་ཀོར་ཀོར་རེ་བསྡུས་ཏེ་ཏེ་ནེ་ཀ་ཟུག་ཉེ་རང་མོ་ལ་ཙོགས་ལ་ཏེ་ན་སློབ་མ་བསྡུས་ཏེ་ཏེ་ནེ་ཆ་ག་ཆོ་ག་ཚང་མ་བསྡུས་ཏེ་ཏེ་ན་ས་ཏེ་ཏེ་ཀ་ཆག་སིལ་ལག་པ་འོང་ཁྲུ་ཟད་པ་སང་ཏེ་ན་ཧུ་སང་ཆད་ཀྱག། ཏེ་ནེ་ཏེ་ཨ་ཟུག་ཀུན་ཚང་མ་ཀུ་ལེ་ཀུ་ལེ་རུལ་ལེད་ཀྱག་ཇུ། ཀ་ས། སོང་པ་ཏེ་ཚིར་ཁ་འོ་ཀམ་པོསཊ་ཟེར་ཅེས་པོ་མིང་བོ་མ་གཏོགས་མ་གཏོགས་ང་ཏང་ཏེ་འོ་ཀམ་པོསཊ་ཏིང་པོ་ཅོ་ཡོད་ཀྱག་ཇུ་ང་ལ། ཀ་ས། སྐྱོད་པ་དག་ས་ང་ཏང་རྒྱུས་སོང་སར་ན་རིག་པའི་དུས་སུ་ན་ང་ཏང་བརྟག་དཔྱད་མང་པོ་ཞིག་སོང་པ་ཡུ་རུལ་ལ་མ་ཏང་ང་ཏང་སྟོན་ཐོག་ཀུན་ལ་རྒྱལ་ལ་ནུས་པ་ཐོབ་འདུག་ཟེར་ན་ང་ཏང་མངོན་ཏེ་ནོག་ཇུ། སྐྱོད་པ་ཨི་ཀམ་པོསཊ་ཏིང་ཅོ་ཅེས་པོ་ཏེ་ན་ཡོད་ནོག། ང་ནི་ཚིར་ཁ་ཁོ་རང་ནོག་ལེ། ད་ཡུ་ང་ཏང་སིས་ཊེ་མེ་ཊིག་ཚིར་ཁ་ཞིག་ག་ཁྱོངས་ཏེ་ཀ་ཟུག་རུལ་ཅུན་བསམ་ན་ཏེ་མགྱོགས་པ་ང་ཏང་རུལ་ཏེ་ང་ཏང་ལག་པའི་ནང་ལེབ་ཅེས་སི་སྐབས་སྐྱེ་ལ་ཡོང་འདུག་ཇུ། ཀ་ས། སྐྱོད་པ་ད་ཏེ་ཚིར་ཁའི་སྐོར་ལ་ཙ་པིག་ཞིག་ངས་ཞུས་ན། ཏེ་ནེ་དག་ས་ང་ཏང་གཟིགས་འདུག་ཙམ་ཞིག་ང་ཏང་དབུགས་ལྡན་ཅན་ཞིག་ག་ནི་བིང་ཁན་ནི་ང་ཏང་རྒྱུ་ཞིག་ཡོད་འགྲོ་ཧ་ལ་ལེ། རྩེ་ཚུལ་ལེན་འགྲོ་ལྡི་རི་ཚུལ་ལེན་འགྲོ་ཡ་དག་ས་ང་ཏང་གཞུང་སྐོར་ཀུན་ལ་མ་མང་པོ་སྒོ་ལྕང་ལག་ཚུགས་སལ་ཏེ་ནོག། ཀ་ས། སློབ་མ་མང་པོ་ཞིག་དག་འདི་རིང་ང་ཏང་བུ་ཏེ་ས་ཁྱད་ཀ་མང་པོ་ཞིག་ཡོད་དེ་ནོག། ཏེ་ནེ་མི་མང་པོ་ཞིག་ཏེ་བོ་སྤུངས་ཨ་ཟ་ཏེ་ཏུགས་ཏེ་ང་ཏང་ཁོར་ཡུག་ཙིག་སྟོག་པོ་གནོད་འདུག་ཧ་ལེ། ཏེ་ཚང་མ་ང་ཏང་གནོད་མ་བཅུག་པ་ཕན་ཐོགས་ཅན་ཅིག་ང་ཏང་ཚིར་ཁ་ཞིག་ན་ཁྱོངས་ཏེ་ཏེ་ཚང་མ་ལྡུམས་ཏེ་ཇ་མ་ཟ་ཏེ་ཏེ་ནེ་ང་དག་ས་ང་ཏང་ཀམ་པོསཊ་པིཊ་ཅིག་ན་ང་ཏང་ཀོན་ཏོ་ཞིག་བསྡུས་ཏེ་ཏེ་ནེ་ཕུཊ་ 5 དང་ 3 ཅིག་ཙོགས་ཤིག་བསྡུ་ན་འགྲིག་ཡང་རུང་ཇུ། ཀ་ས། ཀ་ཇ་ག་ཞིག་ག་ང་ཏང་ཆེ་ཆུང་ཀ་ཟུག་ཞིག་ཟ་དེན་བསམ་ན་རང་ཧེ་ས་བ་ཟ་ཏེ་ཏེ་ན་ཨི་ཚང་མ་ང་ཏང་རྒྱུག་ཆ་ཚང་མ་སལ་ལོ་ས་ན་ཇུ། སྐྱོད་པ་ཨི་བི་ན་ཁག་ཅན་ཏེ་བོ་ནོག་ཇུ། ཊེམ་པེ་ཅར་ནང་མོས་ཅར་ཡ་ནི་ང་ཏང་ཚད་ནང་ང་ཏང་ཧུས་པོ་ཨིན་ན་ཡོང་དགོས་ཤེས་མ་ཁག་ཅན་ན་ཇུ། ཀ་ཟུག་ཅ་ལག་ཅིག་རུལ་དགོས་ཤེས་ལ་ཏེ་ཚད་ནང་ཧུས་མེད་ན་ཏེ་ནེ་རང་འདྲ་རུལ་ཐུབ་པ་མེད་ཀྱག་ཇུ། ཀ་ས། སྐྱོད་པ་ང་ཏང་ཧུས་པོའི་ཕི་ཡ་ཨོའི་རྒྱུག་ཆ་ཚང་མ་ཙམ་ཞིག་ཉན་ན་ང་ཏང་ལྕང་མའི་སློབ་མ་ཨིན་འགྲོ་ཇུ་ཏེ་བོ་ཞིབ་མོ་ཅོས་ཏེ་ཙམ་ཞིག་ལྡི་རི་ཅོ་ཉན་ན་ང་ཏང་མགྱོགས་པ་ཏེ་བོ་རུལ་ལ་ནོག་ལེ། ཀ་ས། ཏེ་ན་ཙོགས་ང་ཏང་ལྡིར་ཁོ་རང་ལྡིར་རི་ཡོང་ལྡིར་རང་སལ་ཅེས་ཡ་ང་ཏང་ཏུ་རོ་གོ་བཅུག་གི་མང་པོ་ཞིག་ས་མ་ཟ་ངན་མ་ལུས་སོང་ན་ཇུ། ཏེ་ངན་མ་ཚང་མ་ཏེ་ན་ཧྲེ་ཅེས་ལེ། ཀ་ས། སྐྱོད་པ་ཙམ་ཞིག་ང་ཏང་རྒྱུག་ཆ་ང་ཏང་ཧྲེ་ཉན་ཅེས་ན་ཏེ་ཚང་མ་རུལ་བཅུག་ཅེས་ཅང་ཧྲེ་ཅེས་ཧྲེ་སྟེ་ཏེ་ནེ་ཏེ་བོ་ང་ཏང་ལོམ་པ་ཟ་ཅེས་ས་ལ་ལེ། རྒྱ་ཐོག་ནེ་ཏེ་ནེ་50 60%་པོ་ང་ཏང་ཡོང་དགོས་ས་ནོག་ཧུས་པོ་ལེ། ཀ་ཟུག་ང་ཏང་ཞུ་ན་ཆག་ག་ང་ཏང་ནམས་ཏེ་ཏེ་ནེ་ཙིར་ན་ཆུ་བཏང་སྟེ་སྟེང་ནེ་ཨི་ཀ་ནེ་ང་ཏང་ཐིགས་པ་རེ་རེ་གཉིས་གཉིས་ཙོགས་བུད་ན་ལེ། ཀ་ས། ཏེ་ཟ་ཅིག་ཧུས་ཁོ་རང་ཡོང་དགོས་ཤེས་ཁག་ཅན་ཆ་ནོག་ལེ། སྐྱོད་པ་སང་ཏེ་བོ་ང་ཏང་ཏེ་ནེ་ཁ་ཏེ་ན་ས་ལ་ཟ་ཅེས་ཏེ་ནེ་ཏེ་བོ་ཕི་ཡ་ང་ཏང་ཙིག་ཨི་ནོ་ཀུ་ལེ་ཤན་ཟེར་ཞུ་ནོག་ཀ་བོ་ན་ད་ཨི་རུལ་བཅུག་ཅེས་སི་ཚིར་ཁ་བོ་ན་རོགས་ཟ་ཁན་ལེ། ཏེ་བོ་ང་ཏང་སའི་ནང་ཁུ་ག་རང་བཞིན་ནི་ཡོད་དེ་ནོག། མ་མང་པོ་བིག་ཏེ་བི་ཟིན་ཅེས་ང་ཏང་འབུ་ཚིག་ཀ་བོ་ང་ཏང་མའིག་རོབས་ཞུ་ནོག་ཧ་ལ། ཀ་ས། ཏེ་ཟུག་མ་མང་པོ་ཞིག་ཡོད་དེ་ནོག། ཏེ་མའིག་རོབས་ཚང་མ་ང་ཏང་ཚ་སི་ཀ་ནེ་ཁེམ་དོ་གསུམ་ཞིག་ས་སལ་ན་ཏེ་ནེ་གྲངས་མེད་དེ་ཏེ་ན་ཏེ་མའིག་རོབས་མང་པོ་ཞིག་ཡོད་ཀྱག། ཀ་བོ་ཏེ་ནེ་ང་ཏང་ཨི་ལུད་ཀུན་རུལ་བཅུག་ཅེས་ཀམ་པོསི་ཊིང་ཀུན་ཆ་བཅུག་ཅེས་ཟེར་ན་རོགས་ཆ་ཀྱག་ལེ། ཀ་ས། མ་གཏོགས་དག་ས་ང་ཏང་NCOF་ཟེར་ན་ང་ཏང་ཡོད་དེ་ནོག། ང་ཏང་རྒྱ་གར་ད་ནི་ཀ་ལེ་National Center for Organic Farming་ཟེར་ན་ང་ཏང་གྷ་ཟི་ཨ་བཱད་ལ་སྟོན་ན་ཞིག་ཡོད་དེ་ནོག་ཇུ། ཏེ་ནེ་ཁོ་ནི་ཕྱོགས་ནེ་ཏེ་ནེ་ཨི་ཀ་ནེ་ངས་བོ་ཊལ་ཞིག་ཁྱོངས་སོད། ཨི་ཝེསཊ་ཌི་ཀམ་པོ་ཟར་ཟེར་ནང་ཡོད་དེ་ནོག་ཇུ། ཀ་ས། སོང་པ་ཨི་ཝེསཊ་ཌི་ཀམ་པོ་ཟར་བོ་ཏེ་ནེ་ཁོ་ནི་བརྟག་དཔྱད་མཛད་དེ་བ་ལང་ལྕེ་ནང་ནེ་ཏེ་ནེ་ཏེ་ཟུག་གོ་འབུ་ཚིག་ཅིག་ཡ་ནི་ང་ཏང་མའིག་རོབས་ཤིག་ཕིངས་ཏེ་ནོག་ལེ། ཀ་བོ་ཏེ་ནེ་ཨི་ཙོགས་ཀམ་པོསི་ཊིང་ཆ་ཅེས་ཟེར་ན་མ་ཧྲན་ཏེ་རོགས་ཆ་རུག་ཟེར་ནོག་ཧ་ལ་ལེ། ཀ་ས་ལེ། ཏེ་ནེ་ཀ་ཀམ་པོསི་ཊིང་ཆ་ཅེས་ཟེར་ན་ཟླ་ལྔ་དྲུག་འགོར་ར་ནི་ཏེ་ནེ་ཨི་བོ་མགྱོགས་པ་ཀམ་པོསི་ཊིང་ཆ་ཅེས་ནོག་ལེ། ཝེསཊ་ཌི་ཀམ་པོ་ཟར་བོ་ཏེ་ནེ་ཨི་བོ་མགྱོགས་པ་སང་མགྱོགས་པ་ཟླ་དྲུག་ཆ་ཁན་བོ་ཟླ་བཞི་ཟླ་གསུམ་ནང་ང་ཏང་རུལ་ཏེ་ང་ཏང་ཐོབ་པ་ན་ཇུ། ཀ་ས་ཇུ། ད་ཏེ་ནེ་དག་ས་ང་ཏང་ཨི་ཀ་ཝེསཊ་ཌི་ཀམ་པོ་ཟར་ཉེ་རང་ཨི་ཀ་ཁྱོང་ང་ཟ་ཏེ་འདུག་གོང་ལེ་ཇུ། ད་ཨི་བོ་ཏེ་ནེ་ང་ཏང་ཀ་ཟུག་ཤེས་ཏེ་ནེ་ང་ཏང་དག་ས་ང་ཏང་ཡང་ཀམ་པོསི་ཅིག་པོ་མན་པ་ཏེ་ནེ་ང་ཏང་ཡང་དེ་ཆོ་དོ་ལུད་བིང་ཆོག་གོང་ལེ་ཇུ། ཏེ་ན་ཙོགས་ལ་ཏང་རི་ལུད་བིང་ཡང་གོང་ལེ་ཇུ། ཀ་ས། ཏེ་གུན་ནི་ནང་ཏེ་ནེ་ང་ཏང་ཧྲེས་ཏེ་ཏེ་གུན་ནང་ཏེ་ ང་ཏང་མགྱོགས་པ་རུལ་ཅུག་ཉན་ཏེ་ཡིན་ནོག། ཡ་དེ་ནི་ཡུ་ཀམ་པོསཊ་ཅིག་པེ་ན་མ་ནི་ང་ཏང་བཀོལ་མ་ཡིན་ན་ནོག། ཨི་སྐོར་ལ་ཞིག་མོལ་ལ་ཟེར་ན། ཨི་གོ་མ་ད་ངས་ལྟོས་བཞིན་ཨི་ཡུ་ག་ཟུག་ང་ཏང་ཅོན་ཟེར་ཁན་པོ། ད་ཡུ་ཙ་པིག་ཞིག་ང་ལ་ང་ཏང་ཟ་དོག་ས་ནོག་ལེ། ཨིན་ན་འོ་བོ་ཊོལ་པོ་ང་ཏང་སལ་ཅེས་མ་ནོག། དེ་ནི་ཡུ་ག་ཟུག་ཅོན་ཞུ་ན་དེ་ནི་ང་ཏང་ཡུ་ཕི་ཡ་ང་ཏང་ཅིག་ད་པ་ལཱས་ཊིག་གི་བེ་རེལ་ཅིག་དགོས་ས་ནོག་ཡ་ལེ། ཌྲམ་ཅིག་ཀ་བོ་ལི་ཊར་200ཅན་ནི་ང་ཏང་ཆུ་ཤོང་ཉན་ཅེས་ཅན་ཅིག་ཧ་ལ་ལེ། དེ་ནི་དེ་བོ་ན་ང་ཏང་ཅི་ཟ་ད་ནོག། དེ་ན་ཆུ་དེ་ན་སལ་ཏེ་ཆུ་ལྷག་མེད་ང་ཏང་རྐང་ཟ་ནོག། དེ་ནི་དེ་ཆུ་ཁྲིས་ཏེ་ང་ཏང་ཀུ་རམ་ཅིག་ཡང་དགོས་ས་ནོག་དེ་ན་ལེ། ཀུ་རམ་ཀི་ལོ་2ང་ཏང་ཞིབ་མོ་ཟ་སྟེ་ཆུ་ན་དེ་ན་ཆུ་ཙ་པིག་ལི་ཊར་5ཙོགས་ཤིག་ནམས་ཏེ་ནང་རུམ་དགོས་ས་ནོག་ལེ། དེ་ནི་རྒྱ་ལ་ཅོས་ཏེ་རུམ་སྟེ་ནང་དེ་ཀུ་རམ་མི་ཆུ་བེ་རེལ་བེ་ན་སལ་ཅེས་ལེ། སལ་ཏེ་ནང་ང་ཏང་ཤིང་ནང་ང་ཉམ་པོ་ང་ཏང་དེ་བོ་ཧྲུ་ག་ཟ་ཅེས་ཧ་ལ་ལེ། དེ་ནི་ང་ཏང་དེ་ན་ལྕགས་སི་རིགས་མ་ནི་བཀོལ་ལ་ཟ་ཅེས་མ་ནོག་ལེ། དེ་བོ་ང་ཏང་ཧྲུག་སྟེ་སྟིང་ནེ་དེ་ནི་དེ་ཁ་ཐོག་པེ་ནི་དེ་ང་ཏང་ཨི་ཝེསཊ་ཌི་ཀམ་པོ་ཟར་ཟེར་ནོག་ལེ། ཨི་བོ་ན་འོ་དེ་མའི་ཀྲོབ་སི་ཀྱག་དེ་ཇ་ར་སིམ་བོ་དེ་ཀ་བི་ཇ་སྟེ་ང་ཏང་ རུལ་ཅུག་ཅེས་དོ་ད་ནོག་ཨ་ཇུ། སོང་པ་སང་གོ་མ་ང་ཏང་ཀུ་རམ་མི་ཆུ་བཏང་སྟེ་སྟིང་ནེ་ཨི་ཁ་བོ་ཀྲོལ་ལ་ཟ་དེ་ང་ཏང་དེ་ནི་ཨི་ནང་ན་ཡོད་ཀ་ནི་ཁ་ཐོག་པོ་ནི་ཨི་ཀ་ཡོད་དེ་ནོག་ང་ཏང་ཨི་ཀ་ནི་ང་ཏང་སྔོན་པོ་གཟིགས་ས་ནོག་ལེ། དེ་ནི་ཨི་བོ་ང་ཏང་ཤིང་བུ་ཞིག་ཁུར་ཏེ་དེ་ནི་དེ་ན་བེ་རེལ་བེ་ན་སལ་ཏེ་ཤིང་ནང་ཡང་པོ་ང་ཏང་ཧྲུ་ག་ཟ་དོག་ས་ནོག་ལེ། སྐྱོད་པ་དེ་ཟ་ནི་ང་ཏང་ཨི་ཆུའི་མདོག་པོ་དེ་ནི་སེར་མདོག་མདོག་ཅིག་ཡོང་ཅིན་ཡ་ལེ། ཀུ་རམ་མི་མདོག་ཙོགས་ཤིག་ལེ། སྐྱོད་པ་དེ་བོ་ང་ཏང་ཧྲུ་གིན་ནང་དེ་ནི་ཞག་མ་7་8་10ཙོགས་ཤིག་ང་ཏང་ཧྲུ་ག་ཟ་ནོག་ང་ཏོག་ཅིག་ཕི་ཏོག་ཅིག་ལེ། སྐྱོད་པ་སང་དེ་བོ་ཧྲུག་སྟེ་སྟིང་ནེ་དེ་ནི་དེ་ཀུ་ལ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 ེ་ཅི་ཆ་ནོག་དེ་བེ་རེལ་བེ་ན་དེ་ནི་དེ་ཆུ་བོ་སྐྱུར་ལངས་ས་ཙོགས་ཆ་ནོག་ལེ། དེ་ནི་ཀུ་ལེ་ཀུ་ལེ་སྐྱུར་རི་ཡང་ང་ཏང་ཡོང་ཅིན་དྲི་མ་ཙོགས་ཤིག་ཡང་ཡོང་ཅིན་དེ་ནི་སྦོ་ཡང་ཡོང་ཅིན་དེ་ནི་ཀུ་ལེ་དེ་བོ་དོ་ད་ཅིག་དང་དེ་བོ་ང་ཏང་ཆུར་ཁུ་མདོག་ཅིག་ཙོགས་ཤིག་དཀར་ལོང་ལོང་ཅིག་གྱུར་ཅིན་ལེ། སྐྱོད་པ་སང་དེ་བེ་རེལ་གང་ཆུ་བོ་དོ་སི་ལི་ཊར་རི་ང་ཏང་ལི་ཊར་200བོ་དེ་ནི་ང་ཏང་ཝེསཊ་ཌི་ཀམ་པོ་ཟར་རུ་ཁོ་རང་གྱུར་ཏེ་ནོག་ལེ། སྐྱོད་པ་ཨི་ཟུག་བོ་ཊོལ་ཆུང་ངུན་ཅིག་ག་ནི་དེ་ང་ཏང་དེ་ཅིག་མང་པོ་ཞིག་ང་ཏང་ཏང་ཨ་ཟུག་ཝེསཊ་ཌི་ཀམ་པོ་ཟར་རུ་གྲུབ་ཉན་ནོག་ལེ། སྐྱོད་པ་དེ་ཝེསཊ་ཌི་ཀམ་པོ་ཟར་རུ་དེ་ནི་ཉེ་རང་ཞུ་ཙོགས་ལ་ང་ཏང་དེ་ཅོ་དེ་ལུད་ནང་སལ་ན་འགྲིག་ནོག། དེ་ནི་ང་ཏང་ད་རིང་ང་ཏང་ང་ལ་ཞུ་ཙོགས་ལ་ག་ཟུག་ཀམ་པོ་སི་ཊིང་ང་ཏང་ཅོ་ཅེས་ཟིན་དེ་བོ་ན་ང་ཏང་ལོམ་པ་ཧུས་ཅོ་ཟ་ནའང་ཨི་བོ་སལ་ན་འགྲིག་ནོག་ཧ་ལེ། དེ་ནི་དེ་ན་མན་པི་ང་ཏང་དེ་ནི་ཚ་སི་གང་ཨིན་ན་ཟུ་ཆུ་སལ་ཟ་ནའང་ང་ཏང་ཞིང་གང་ང་ཏང་ཙིག་རྩ་བ་མང་པོ་ཡོད་ནོག་ཧ་ལེ། སེ་ནང་ཀོ་ལེ། དེ་ན་ལུད་དུ་ཡོད་ཀ་ནོ་ཚང་མང་ཨི་བོ་ང་ཏང་ནན་ན་དེ་ནི་དེ་ཚང་མ་མགྱོགས་པ་རུལ་ཅེས་ཟིན་ན་ཨི་བོའི་རོགས་རྒྱལ་ལ་ཆ་ནོག་ཇུ། སོང་པ་སང་ཨི་ཙོགས་ཤིག་ང་ཏང་ཨི་ཝེསཊ་ཌི་ཀམ་པོ་ཟར་བོ་ལག་ལེན་ལ་ཁྱོག་སྟེ་ཨི་ཀ་ནི་ཕན་ཐོགས་ཅན་ཉན་ནོག་ཇུ། ཏན་ཏན་ལ་དེ་ནི་ཨི་ཝེསཊ་ཌི་ཀམ་པོ་ཟར་བོ་ཁྱེར་ཏེ་ན་དེ་ནི་བདེན་པ་རང་དེ་ནི་ཞིང་པ་པ་གུན་ནི་ཕི་མ་ཕན་ཐོགས་ཅན་ཅིག་དེ་ནི་ང་ཏང་ཨིན་དྲ་གོང་ལེ་ཇུ། དེ་ནི་ག་ལེ་ད་ང་ཏང་ཨི་ཝེསཊ་ཌི་ཀམ་པོ་ཟར་བོ་དེ་ནི་ང་ཏང་ད་ཞིང་པ་པ་ཞིག་དེ་ནི་ང་ཏང་དག་ས་དགོས་ཟིན་བསམ་ན་དེ་ནི་ཁོང་ནི་ད་ཉེ་ཞའི་ལས་ཁུངས་ནང་དེ་མཛད་ནང་འགྲིག་སྟེ་ནོག་ཡ་ང་ཏང་ཨི་ང་ཏང་ཁྲོམ་སྒུན་ནས་ང་ཏང་ཨི་ཙོགས་ཨི་དག་ས་ཝེསཊ་ཌི་ཀམ་པོ་ཟར་བོ་དེ་ནི་ང་ཏང་ཐོབ་སྟེ་ནོག་ག་ཟུག་ཤིག་ནོག་ལེ་ཇུ། ཀ་ས་ཨི་བོ་ཊལ་བོ་ལེ་དག་ས་མ་ནི་ཁེ་མོ་ཞིག་ཡོང་འདུག་ག་ལ་ལེ། ཀ་ས། ད་ཨི་བོ་ཀིར་མོ་20ཙོགས་ཤིག་རིན་ཅན་མ་ནི་ང་ཏང་མང་པོ་འགྲོ་སོང་ཞིག་མེད་ཆ་མི་རུ་བ་ལེ། སྐྱོད་པ་སང་ཨི་ཀ་ནི་ང་ཏང་ཙེ་ས་1ལི་ཊར་རི་ཆུ་བི་ཡོང་ནོག་ལེ། ཝེསཊ་ཌི་ཀམ་པོ་ཟར་གྲུབ་པ་ནོག་ལེ། སྐྱོད་པ་སང་ད་ཅིག་ད་ང་ཏང་སྐབས་སེ་བོ་བདེ་མོ་འདུག། དེ་ན་ལི་ཊར་200བའི་ནང་ནས་ང་ཏང་ཆུ་ཧྲིས་ཏེ་བོར་ཏེ་ད་ལོ་ང་ཏང་ཅོས་ཀྱག་ལེ། ཅོས་ཏེ་ལི་ཊར་5ཙོགས་ཤིག་ང་ཏང་ཧྲིས་ཏེ་བོར་ཏེ་ནང་དྲོན་མོ་ཞིག་ན་གུལ་ལ་བོར་ན་ལེ། དེ་ན་ཆུ་ནང་མོ་ཡང་ང་ཏང་ལི་ཊར་200ཙོགས་ཤིག་ཆུ་ན་བཏང་སྟེ་དེ་ནས་ཡང་ང་ཏང་ཀུ་རམ་ཧྲེས་ཏེ་ཧྲུག་ན་དེ་བོ་ཡང་ལི་ཊར་200ཙོགས་ཤིག་ལི་ཊར་5་200ཙོགས་ཤིག་གྲུབ་པ་ནོག་ལེ། སོང་པ་དུས་རྒྱུན་ང་ཏང་ཨི་ན་བོ་ཊོལ་བོ་དགོས་དོན་མེད་ནང་འགྲིག་ཏེ་ནོག། ལན་གཅིག་ང་ཏང་ཨི་ཁྱོང་ན་འགྲིག་ཡ་ནོག་ལེ། དེ་ལན་གཅིག་པའི་རིན་པོ་ང་ཏང་ཀིར་མོ་20ཙོགས་ཤིག་ཆ་མ་ནོག་ཧ་ལ་ལེ། དེ་ཀུ་རམ་ཅིག་ང་ཏང་ཀི་ལོ་2ཁྱོང་ན་ཀིར་མོ་150་60ཙོགས་ཤིག་ང་ཏང་ཀུ་རམ་ཀི་ལོ་2ཐོབ་པ་ནོག་ལེ། སྐྱོད་པ་མ་རིན་ཉུང་ཅིག་ག་ང་ཏང་ཨི་ལུད་རུལ་ཅུག་ཅེས་སི་ཀ་ང་ཏང་ཨི་ཝེསཊ་ཌི་ཀམ་པོ་ཟར་བོ་ང་ཏང་ཞིང་པ་པེ་ལ་ང་ཏང་ཟད་ཉན་ཅེས་སྐབས་སྐྱེ་ལ་འདུག་ཨ་ཇུ། ཀ་ས་ད་ཨི་ཐོབ་ཅེས་པོ་དེ་ཡོད་ནོག་ལེ། ཌི་པཱརޓ་མེན་ཊི་ང་ཏང་མང་པོ་ཞིག་ད་ལོ་ཁྱོངས་ཏེ་མང་པོ་ཞིག་ཞིང་པ་པ་ཕུལ། དེ་བོ་མན་པའི་དེ་ནས་ཨོན་ལའིན་དག་ས་ང་ཏང་ཐོབ་འདུག་ཨ་ལེ། ཨོན་ལའིན་ང་ཏང་ཤོ་པིང་ཅོ་ཟ་ནས་དེ་ནས་ཨི་བོ་ང་ཏང་ཀ་སའིཊ་ཅིག་ག་གཟིགས་ནང་ཨི་ཙོགས་སུ་ཡོད་ན་ཀིར་མོ་20་30ཞིག་ཡང་ང་ཏང་ཐོབ་པ་ནོག་ལེ། སོང་པ་མ་ལ་མོ་ན་ཡང་པོ་ང་ཏང་ཨི་བོ་ཐོབ་ཉན་ཅེས་ནོག། དེ་ནས་ཀ་བོའི་ཀ་ནས་ང་ཏང་ཕན་ཐོགས་སྐྱེ་ལ་ཐོབ་ཅེས་ནོག་ཇུ། བདེན་པའི་རང་དེ་ནས་ང་ཏང་རེ་བ་ཅོན་དེ་ནས་མི་མང་ཞིང་པ་པ་གུན་ནས་དེ་ནས་ང་ཏང་ཨི་ཙོགས་ཝེསཊ་ཌི་ཀམ་པོ་ཟར་གུན་བཀོལ་ཏེ་དེ་ནས་ང་ཏང་དེ་ནས་ལུད་གུན་འོང་ལེ་ཇུ། དེ་ནས་ང་ཏང་མགྱོགས་པ་ནང་མགྱོགས་པ་རུལ་ཅུག་ཅེས་ཡང་རྒྱལ་ལ་མཉམ་པོ་རུལ་ཅུག་ཅེས་ལ་དེ་ནས་ཨི་བོའི་རོགས་མཛད་ད་རག་འོང་ལེ་ཇུ། དེ་ནས་ཀ་ལེ་ད་མཉམ་པོ་དེ་འོང་མོལ་ལ་མཛད་ན་དེ་དག་ས་ང་ཏང་ད་ཀ་ལེ་མོལ་ལ་རག། དེ་ནས་ང་ཏང་ལུད་ཅིག་ང་ཏང་ཀམ་པོ་ཞིག་ང་ཏང་མཛད་ན་ཀ་ཏོ་དེ་བས་ན་ང་ཏང་མོས་ཅར་ནང་དེ་ནས་ཁོའི་ཚད་པོ་ང་ཏང་ཧུས་ནང་ཚད་པོ་ཁྱེར་ཏེ་ནང་མ་ཁག་ཅན་ཡིན་ནོག་མོལ་ཏེ་འོང་ལེ་ཇུ། དེ་ནས་དག་ས་ང་ཏང་ཨི་ད་སྤེ་བཏང་ན་དེ་ང་ཏང་ལེ་གཞུང་འཁོར་ཙོགས་ཤིག་དེ་ནས་ང་ཏང་ཨི་ཀམ་པོས་པོ་མཛད་ཅེས་ཟེར་ན་དེ་ནས་ང་ཏང་ཀ་ཟུག་ཏུ་ཞིག་ག་མཛད་དགོས་ས་ནོག་འོང་ལེ་ཇུ། དེ་མན་པ་དེ་ནས་ཡང་ང་ཏང་བྱང་ཐང་ཙོགས་ཀ་རུ་ཡུལ་གྲང་མོ་ནོག་འོང་ལེ་ཇུ། དེ་རང་དེ་ནས་ང་ཏང་དག་ས་བྱང་ཐང་གུན་ནང་དེ་ནས་ང་ཏང་ཚོད་མ་མང་པོ་ཞིག་ང་ཏང་བ་ད་མཛད་ད་ནོག་ཇ་ག་མང་པོ་ཞིག། དེ་ནས་ཁོང་ནས་ད་ང་ཏང་ཨི་ཙོགས་ཀམ་པོས་གུན་ང་ཏང་ཞིང་གུན་ཡ་ཚས་གུན་ལ་སལ་ཅེས་སི་ཕིའ་དེ་ནས་མཛད་ད་ན་དེ་ནས་ཀ་ཟུག་ཏུ་ཞིག་ག་ཁོང་ནས་མཛད་དགོས་ཤེས་ནོག། ཨི་སྐོར་ལ་ཞིག་མོལ་ལ་མཛད་ན། ཀ་ས། གཞན་ང་ཏང་ལ་དྭགས་པོ་མ་ནེ་ས་ཆ་གྲང་མོ་ཞིག་ནོག་ཧ་ལ་ལེ། ང་ཏང་དབྱར་རི་དུས་པོ་ནམ་ལ་ཡོད་ན་མ་ནེ་ཏེ་ནེ་རྒྱལ་ལ་རྡོ་དང་མི་རུག་རུལ་ཅེས་པོ་ལུད་ཅོ་ཅེས་པོ་ཀམ་པོས་ཅོ་ཅེས་པོ་ད་སྐྱོད་པ་དག་སའི་དུས་པོ་ན་ང་ཏང་ཏེ་བོ་སྐབས་འདུག། དང་དེ་རིང་ཏེ་ཞིང་པ་པོ་ཚང་མ་ཕྱག་ལས་ཚར་ཏེ་བཞུགས་སེ་ནོག། ཏེ་ཨི་དུས་པོ་ན་ཏེ་ང་ཏང་ཉེ་ར་ཟ་དགོས་ཤེས་ཧ་ལ་ལེ། ང་ཏང་ཙམ་ཞིག་སྒོར་ཅན་ལག་སུ་སེ་བུད་ཁན་ནི་སློབ་མ་ཚང་མ་ཉེ་ར་ཟ་སྟེ་བོར་ཅེས། ཏེ་ན་ཙོགས་ལ་ལྡིར་བི་ཡ་ནོག་མང་པོ་ཞིག་ཏེ་བོ་ནང་ཉེ་ར་ཅེས། ཏེ་ན་ཙོགས་ལ་ང་ཏང་ཏུ་རེ་མ་ཟ་ཁན་ནི་རྩྭ་ཚང་མ་ཨན་མ་ཚང་མ་བི་ཡ་ནོག་ལེ། ཏེ་ནེ་ཐ་ཏོ་ཐ་ཁོ་རང་ང་ཏང་གཙང་མ་ཆ་ཅེས་ཧ་ལ་ལེ། ཏེ་ཉམ་པོ་ཉམ་པོ་ཏེ་ཏེ་ཚང་མ་ང་ཏང་ཁྲིག་ཉེ་ར་ཟ་སྟེ་བོར་ཏེ་ཏེ་ནེ་ཐོ་རེ་མར་ཆ་ཨབ་རིལ་ལ་ང་ཏང་འགོ་འཛུགས་ཟ་ད་མ་དུས་བདེ་མོ་ཆ་འདུག་ག་ལེ། ཏེ་ནེ་ང་ཏང་དག་ས་ཌི་པཱར་མེནཊ་ཕྱོགས་ནེ་ཏེ་ནེ་ང་ཏང་ཨི་ཝར་མི་ཀམ་པོས་བེཌ་རང་ཕུལ་ལ་ནོག། ཏེ་ནེ་ཏེ་ཙོགས་ཅོ་ཅེས་སུ་ཞིག་འདོད་པ་ནོ་ཏེ་ནེ་ང་ཞིག་ལས་ཁུངས་ང་འབྲེལ་ཟ་སྟེ་ཏེ་ནེ་ཏེ་ཀ་ནེ་ཕན་ཐོགས་ས་མེན་ཉན་ཏེ་ནོག། ཏེ་ཙོགས་རྩིགས་ཏེ་ཏེ་ན་ནང་ང་ཏང་ཨི་བོ་ཇ་མ་ཟ་ཅེས་ཧ་ལ་ལེ། ཏེ་ནེ་མར་ཆ་ཨབ་རིལ་ལི་བར་ལ་ང་ཏང་ཨི་ཚིར་ཀ་འགོ་འཛུགས་ཟ་ན་ཏེ་ནེ་ང་ཏང་ཐོ་རེ་སྟོན་ཚག་པ་མ་ནེ་རྒྱལ་ལ་ཅོས་ཏེ་ཏེ་ནེ་ལུད་པོ་རུལ་ཏེ་ཀམ་པོས་གྱུར་ཏེ་ང་ཏང་ལག་པའི་ནང་ལེབ་ཅེས་ནོག་ཅུ། ཀ་ས། ཏེ་ནེ་ཀ་ལེ་ད་ང་ཏང་དག་ས་རྟེན་འབྲེལ་ཅན་ནི་ཞིང་པ་ང་ཏང་མོལ་ལ་ནོག་ལེ་ཇུ། ང་ཏང་ལ་དྭགས་ལའང་ཏེ་ནེ་ང་ཏང་རྟེན་འབྲེལ་ཅན་ནི་ཞིང་པ་ཏེ་ནེ་ཕྱོགས་ལ་ཏེ་ནེ་ང་ཏང་གོམ་པ་སྤོས་ནང་ཨིན་ནོག། ཏེ་ནེ་ཉམ་པོ་ཏེ་ནེ་ང་ཏང་སྔོན་མ་ནེ་ཕར་ལ་ཏེ་ནེ་ང་ཏང་དག་ས་ལུད་གུན་ང་ཏང་སྟོན་སྤིད་གུན་ལ་ང་ཏང་ཕིང་ཡ་ཟ་ད་ནོག་ལེ་ཇུ། ལུད་གུན་ཏེ་ནེ་ང་ཏང་ལུད་དྲ་གུན་ནི་ཀ་ཁྱེར་ཏེ་ཏེ་ནེ་ང་ཏང་བོར་ར་ཟ་འདུག། ཏེ་ནེ་ཏེ་ལུད་གུན་ཁྱེར་ཏེ་ནང་ཏེ་ནེ་ང་ཏང་ཏེ་ཀ་དུས་ཙམ་ཞིག་བོར་དགོས་ས་ནོག། ཡང་ཨི་བོ་རུལ་ཏེ་ནོག་མ་རུལ་ལ་ནོག་ཟེར་ཁན་པོ་ཏེ་ནེ་ཀ་ཟུག་ཤེས་ཏེ་ནེ་ང་ཏང་ཞིང་པ་པང་ན་ཏེ་ནེ་ཐུགས་རྒྱུས་ཆ་ནོག། ཏེ་ནེ་ཨི་སྐོར་ལ་ཞིག་མོལ་ལ་ཟ་ནོག་ལེ་ཇུ། ཀ་ས། ད་ཁག་ཅན་པོ་ཏེ་ནོག་ཇུ། ཀ་ཟུག་ང་ཏང་ཝར་མི་ཀམ་པོས་ཞུ་ས་ལ་ལེ། ཝར་མི་ཀམ་པོས་ཚང་མའི་སང་ལུད་རྒྱལ་ལ་ང་ཏང་ཐེ་རུག། ཀ་ན་ཏེ་ནེ་ནུས་པ་རྒྱལ་ལ་མང་པོ་ཞིག་ནེ་ཉམ་པོ་ཉམ་པོ་ཏེ་ནེ་ཏེ་འབུ་ཚིགས་གུན་ནི་ཀ་ནེ་ཏེ་ནེ་ཁུ་སིང་ཙོགས་ཤིག་མིང་འདུག་ཨ་ལེ། གཟུགས་པོའི་ཀ་ནེ་ཧོར་མོན་ཟིག་ཙོགས་རིག། ཀ་བོ་བདེན་པའི་ནང་ང་ཏང་སྟོན་ཐོག་ག་རོགས་རྒྱལ་ལ་ལེབ་འདུག་ཞུ་རུག་ཧ་ལ་ལེ། ཤོད་པ་ཙམ་ཞིག་ཉན་ན་ང་ཏང་ཏུ་རེ་ལྕ་འུན་ཝར་མི་ཀམ་པོས་ན་སལ་ལ་ཏེ་ནེ་ང་ཏང་ཏང་རེ་ནང་ནེ་ལུད་མ་ནེ་མང་པོ་ཞིག་བིང་ཅེས་ས་མ་ནོག་ཨ་ལེ། ལུད་ཉུང་ཅིག་བིང་ཡ་ནོག། ཏེ་ལུད་པོ་ཏེ་ནེ་ང་ཏང་དག་ས་ཉེ་རང་མོལ་ལ་ཙོགས་ལ་ལུད་དྲེ་ཀ་ང་ཏང་ཁྱེར་ནོག། ཏེ་ལུད་དྲེ་ཀ་ཀམ་སེ་ཀམ་ང་ཏང་ཟླ་གཅིག་ཙོགས་ཤིག་ལུས་དགོས་ས་ནོག་ཨ་ཇུ། ཏེ་ནེ་ཨིན་ད་ང་གཞན་ད་ཏེ་བོ་རྒྱལ་ལ་རུལ་དགོས་པ་ད་ངན་མེད་ཚིར་ཁེ་ཀ་ཏེ་བོ་གཟིགས་ཟུག་པ་ང་ཏང་ལུད་ང་ཏང་ཞིང་ག་ཁེ་སང་ང་ལ་ཏེ་ནེ་ལུད་དི་ནང་ཁོ་ཆག་སལ་ཏེ་ཉུ་ག་ཟ་འདུག། ཚད་ར་མི་རག་ལུད་ཚད་ར་ཁེ་ཟ་འདུག། ད་ཏེ་བོའི་དོན་དག་པོ་ཏེ་བོ་ཚུགས་ཏེ་ནེ་ཚད་པོ་ཡ་ནི་ཀེ་ང་ཏང་རུལ་ཟ་ནེ་ཏེ་ནེ་ཚད་རྒྱས་སད་ཀྱག་ནང་ཁུ་བ་ལེ། སོང་པ་སང་ཏེ་ཚད་རྒྱས་སིན་ཡོད་ན་ཏེ་ལུད་པོ་རུལ་ལི་ཞིག་ལིན་ཀྱག། སོང་པ་སང་དུས་ཙམ་ཞིག་ཉན་ན་ང་ཏང་དུས་མ་རེ་ལུད་པོ་བོར་ཉན་ན་ཏེ་ཟ་ཅིག་ལུད་པོ་ང་ཏང་ལུད་དྲེ་ཀ་རུལ་ཉན་ཅེས་སྐབས་ཡོད་དེ་ནོག་ཇུ། སྐྱོད་པ་གཉིས་པ་ཏེ་ནོག་ལུད་པོ་ང་ཏང་ལུད་དྲེ་ཀ་ཕིང་ཟ་ནེ་ཏེ་ནེ་ཟ་རུ་རི་ཁག་ཅན་ཅོས་ཏེ་དམིགས་བསལ་དུ་ང་ཏང་ཏེ་བོ་བཀབ་སྟེ་བོར་རོགས་སེ་ཁག་ཅན་ནོག་ལེ། ང་ཏང་དག་ས་ཤུག་ཊེད་མང་པོ་ཡང་ནོག། ནག་པོ་ཡང་ནོག། དཀར་པོ་ཡང་ནོག། ཀ་ཟུག་ང་ཏང་ཞིག་ཡ་ཞིང་པ་བོ་ཞིག་ཐོབ་ན་ཡ་ང་ཏང་ར་ཡོད་ན་ཏེ་བོ་བཀབ་སྟེ་བོར་ཅེས་མ་ཁག་ཅན་ནོག་ཇུ། ཅི་ཞུ་ན་ད་ཏེ་ན་ནུས་པ་ནའི་ཊྲོ་ཇན་ཟེར་ཁན་ནི་ནུས་པ་འུན་ཨེག་དམ་ནུས་པ་ན་ཡོད་དེ་སོང་ཏང་ནོག་ཇུ། སོང་པ་སང་ང་ཏང་ངན་མེད་ཚིར་ཁེ་ཀ་ང་ཏང་ཞིང་ག་ཁྱེར་ཏང་ཏེ་ནེ་ས་བཀབ་སྟེ་བོར་དོ་རེ་ང་ཏང་ལུད་གུན་ལ། སོང་པ་དག་ས་ང་ཏང་འོ་ཙོགས་ཤུག་ཊེད་གུན་ཡོད་ན་ཏེ་བོ་མ་ཏེ་ནེ་ལུས་པོ་ཏེ་ན་ཡོལ་མ་བཅུག་སོང་སང་ཏེ་ནེ་ང་ཏང་ལུད་པོ་ཏེ་རྒྱལ་ལ་ཏེ་ན་ནུས་པ་འུན་ལུས་ཐུབ་པ་ནོག་ཇུ། སོང་པ་ཏེ་ཟུག་ཚིར་ཀ་རིག་ང་ཏང་ལག་ལེན་ན་ཁྱོང་དགོས་ཤེས་སང་ཁག་ཅན་འདུག་ཇུ། ད་ཀ་ལེ་ཏེ་ནེ་ང་ཏང་དག་ས་ཡོང་སྟངས་རྒྱལ་ལ་ཡོང་ཅེས་སི་ཕིའ་ཡོང་ལེ་ཇུ། ང་ཏང་སྟོན་ཐོག་ཀ་ཟུག་ཞིག་བད་ནང་ཏེ་ནེ་རྒྱལ་ལ་ཡོང་ཅེས་སི་ཕིའ་ཡ་ཏེ་བོ་མན་པ་ཏེ་ནེ་ང་ཏང་མི་མང་སེ་མི་མང་སུ་ནེ་ཏེ་ནེ་ང་ཏང་དག་ས་ཞིང་གུན་ནི་ཀ་ནེ་སྟོན་ཐོག་ཀ་ཟུག་ཞིག་བིང་ན་ང་ཏང་དོན་ན་ཟ་ད་ནོག། ཏེ་བོ་ཏེ་ནེ་ང་ཏི་ཁམས་བདེ་ཕིའ་ཏེ་ནེ་རྒྱལ་ལ་ཏེ་ནེ་ང་ཏང་སྐྱོད་ཅེས་སི་ཕིའ་ཏེ་ནེ་ང་ཏང་སེ་ཁམས་བདེ་བོ་ང་ཏང་རྒྱལ་ལ་བོར་དགོས་ཤེས་པོ་ཙམ་ཞིག་ཁག་ཅན་ཨིན་ནོག། ཏེ་ནེ་ཡང་ཉམ་པོ་ཏེ་ནེ་ང་ཏང་ཨི་ཙོགས་སེ་ཏེ་ནེ་ང་ཏང་སོ་ནམ་ཁང་གུན་ཀ་ཁྱེར་ཏེ་ཏེ་ནེ་སང་ཏེ་ནེ་ང་ཏང་ཏུས་ཏུས་སི་ཀ་ཏེ་ནེ་ང་ཏང་བརྟག་དཔྱད་ཅོ་དགོས་ཤེས་པོ་ཏེ་ནེ་ཡང་ཀ་ཟུག་ཁག་ཅན་ཅིག་གཟིགས་འདུག། ཨི་སྐོར་ལ་ཞིག་མོལ་ལ་ཟ་ན། ཏན་ཏན་ལ་ད་ནི་ང་ཏང་ཁག་ཅན་ཅ་ལག་པོ་ས་ཨིན་ནོག་ཧ་ལེ། ས་བོ་ཏེ་ནེ་ང་ཏང་ལ་དྭགས་སི་ས་བོ་མ་ནེ་ཏེ་ནེ་མ་མ་ལྡན་ཁན་ཅིག་ཏེ་ནེ་མ་ནེ་པེ་ས་ཞིག་ཐེ་རུག་ཧ་ལེ། ཀ་ན་ཏེ་ནེ་ནུས་པ་མ་ནེ་ཉུང་ངུན་ཅན་ནི་ཁ་སྐར་ཏེ་ནེ་ཨི་ནའི་ཊྲོ་ཇན་གང་ང་ཏང་དག་ས་ཅོས་མ་ལུད་ས་ལ་ནོག་པ་ཡུ་རི་ཡ་ཟེར་ན་ཧ་ལེ། ཏེ་ནེ་ཏེ་ན་ཨི་ནའི་ཊྲོ་ཇན་ཡོད་ཀྱག། ཏེ་ཨི་ནའི་ཊྲོ་ཇན་མང་པོ་སེ་ན་བོ་རང་བཞིན་ནི་ལུས་ས་མ་ནོག་ཇུ། སྐྱོད་པ་སང་ཏེ་ཙོགས་ནུས་པ་མ་མང་པོ་ཞིག་ང་ཏང་དཀོན་མོ་འདུག་ཟེར་འདུག་ཧ་ལ་ལེ། སྐྱོད་པ་སང་ད་ང་ཏང་དུས་རྒྱུན་ཏེ་ནེ་ལུད་པོ་སལ་ནི་སྐྱོད་ན་ཏོ་ཏེ་ནེ་ང་ཏང་སྟོན་ཐོག་པ་ཏེ་ནེ་སྟོབས་ཤུགས་སུ་འདྲ་ན་ཐོབ་པ་ཀྱག་ཞིག། མན་ན་ཏེ་ནེ་ཏེ་ང་ཏང་ལོ་ཆུང་ངེ་ན་ཡོད་ཙོགས་ལ་སེ་བརྟག་དཔྱད་པོ་ང་ཏང་ཁག་ཅན་ཆ་ནོག། བརྟག་དཔྱད་ཅོ་ཅེས་ལ་ང་ཏང་བརྟག་དཔྱད་ཁང་ཡོད་དེ་ནོག། སོ་ལེ་བོ་རི་ནེ་ང་ཏང་ཨག་ལི་ཀ་ལེ་ཏེ་ནེ་ཏེ་ཀ་ང་ཏང་སོ་ཡིལ་སེམ་པལ་ནེན་ཏེ་ཏེ་ནེ་བརྟག་དཔྱད་མཛད་ད་ནོག་ལེ། ཏེ་ནེ་བརྟག་དཔྱད་དེ་ཀ་ཏེ་ན་ང་ཏང་མང་ཆེ་བ་དག་ས་ཚགས་པའི་ང་ཏང་འབྲུག་སྒྲ་ཀུན་ཏེ་བོ་བིང་འདུག། ཏེ་ནེ་ཨི་ནུས་པ་ནའི་ཊྲོ་ཇན་ཟེར་ཁན་ཙོགས་སུ་མ་དཀོན་མོ་ཡོང་འདུག་ཧ་ལ་ལེ། ཏེ་ནེ་ཏེ་བོ་མན་པའི་མའི་ཀྲོ་ནིའུ་ཊྲི་ཡེནཊ་ཟེར་ན་ང་ཏང་ཟིང་ཟེར་ཁན་ཙོགས་སུ་མ་དཀོན་མོ་ཡོང་འདུག་ཟེར་འདུག་ཧ་ལ་ལེ། ཀ་བོའི་ཟེར་ཏེ་ཨི་དཀོན་མོ་ཡོད་ཅེས་པའི་སྟོན་ཐོག་ཅིག་ཙམ་ཞིག་ཁོ་ཐོན་སྐྱེད་ཆ་ཉན་ཅོ་ཏེ་ཀ་ནེ་ཡོང་སྟངས་ཡོང་གོ་ཅོ་ཏེ་བོ་ག་ཁྱད་མ་ཧྲན་ཏེ་ལེབ་བ་ནོག་ལེ། ཀ་ཟུག་དཔེ་ཞུ་ན་ང་ཏང་གོ་བི་ཞིག་བཙུགས་ན་གོ་བི་ཅི་ཅི་ཀ་ནེ་ང་ཏང་ཁོ་ཀི་ལོ་ལྔ་དྲུག་ཚག་པ་ལེབ་ཅེས་ཡོད་ན་ལེ། གལ་ཏེ་ཨི་སྟོབས་ཤུགས་ཀུན་ཁོ་དཀོན་མོ་ཆ་ན་སེ་ནང་ཁོ་ཏེ་ནེ་ཀི་ལོ་གཉིས་གསུམ་ཀ་དུག་ག་ཀྱ་ཞུ། སོང་པ་སང་བར་སོན་བོ་ཞིང་པ་པ་ཞིག་འདྲ་འདྲ་ཟ་ད་ནོག། ཨིན་ནང་ཏེ་སྟོབས་ཤུགས་སུན་སེ་ནང་ཁུ་བ་འདྲ་འདྲ་མེད་ཅེས་པི་ཅེས་ཏེ་ཏེ་ནེ་ཁོ་ཞིང་པ་པ་འོ་ཙོགས་ལ་གོད་ཀ་ཆ་ཀྱ་ཞུ། སོང་པ་སང་ང་ཏང་ཏེ་ཙོགས་ཅ་ལག་ཀུན་མ་ནང་ན་བོར་ཏེ་ལག་ལེན་མཛད་དགོས་ཤེས་མ་ཁག་ཅན་ནོག། ཏེ་ནེ་ཞིང་པ་པོ་ཏན་ཏན་ལ་ཏེ་ཀ་ནེ་མ་ཕན་ཐོགས་པོ་མ་ས་མ་ང་ཏང་ཐོབ་ཅེས་སྐབས་ཤིག་ནོག། མ་བདེ་མོ་མོལ་ལ་ཟ། ཏེ་ནེ་ཀ་ལེ་ད་ཉམ་པོ་ཏེ་ནེ་ད་དག་ས་ང་ཏང་ཚས་གུན་ནི་ཀ་ཏེ་ནེ་ང་ཏང་ཞིང་གུན་ནི་ཀ་ཏེ་ནེ་ང་ཏང་ཚོད་མ་གུན་སལ་ཟ་ནེ་ཏེ་ནེ་མི་མང་མང་པོ་ཞིག་ཏེ་ནེ་ང་ཏང་དཀའ་ངལ་མ་མང་པོ་ཞིག་ཡོང་དུག་ལེ་ཇུ། ཀ་ཁེ་ཏང་ཁ་ཅིག་མོལ་དུག་ཏེ་ནེ་ང་ཏང་འགྲམ་བུ་གང་སེ་དུག་འོང་ལེ་ཇུ། ཁ་ཅིག་མོལ་དུག་ཏེ་ནེ་ང་ཏང་པ་ཙ་ས་ཙོགས་གྱུར་ཏེ་དུག་མོལ་ཏེ་འོང་ལེ་ཇུ། ཏེ་ནང་ཏེ་ནེ་ས་གུན་ང་ཏང་མ་ནེ་དྲག་དྲག་འོང་ལེ་ཇུ། ང་ཏང་ཧྲན་ཏེ་གྱུར་དུག། ཏེ་བོ་ཏེ་ནེ་ང་ཏང་ཀ་ཟུག་རྒྱུ་མཚན་རེ་བཞག་སྟེ་གྱུར་ཏེ་ནོག་འོང་ལེ་ཇུ། ཨིན་ན་ཨིན་ནོག་ཇུ། ང་ཏང་ས་ཆ་ཏེ་ཀ་ཙམ་ཞིག་ལུད་ཅིག་ནོན་དགོས་ཤེས་ཞུ་ཏེ་མ་ནོན་ན་ཇུ། ང་ཏང་ལ་དྭགས་སི་ན་ད་རང་བཞིན་ནི་ལ་དྭགས་པོ་ས་ཆ་གྲང་མོ་སོང་པ་སང་ང་ཏང་སྐྱ་འོན་སྐམ་ཤུགས་སེ་མེ་ཡ་དུག་ས་ལ་ནོ་ཇུ། ཀ་སྐྱ་འོན་ཏེ་ནེ་མང་ཆེ་བ་ཏོ་ཤེད་པོ་ང་ཏང་ས་ཆ་ཏེ་ན་ནོན་ཅུག་དགོས་ཤེས་ཁག་ཅན་ཨིན་ཀྱག་ཇུ། ཅི་ཞུ་ན་དག་ས་ང་ཏང་ས་ཆ་ནེ་སྟོབས་ཤུགས་ཤིག་སྟོན་ཐོག་ཅིག་ནན་ཏེ་ཏེ་འོན་ཏུ་རོ་ཞིག་བཟོས་ཏེ་ཏེ་ནེ་ཏུ་རོའི་རྩེ་ཚུ་ལ་ཏེ་ལོག་སེ་སེ་ན་ལེབ་དགོས་ཤེས་ཏེ། འཁོར་བའོ་སའི་ཀལ་བོ་ཆ་དགོས་ཤེས་ཁག་ཅན་ཆ་ཀྱག་ཇུ། ནིའུ་ཊོན་སའི་ཀལ་ཟུག་ང་ཏང་ཀ་བོ་ཞུ་ནོག། ཏེ་སའི་ཀལ་བོ་འདྲ་འདྲ་མི་ཆ་ཅེས་པེ་ཅེས་ཏེ་ཏེ་ནེ་ཏེ་བོ་བྲེག་སོང་པ་སང་ས་ཆ་ཏེ་ཏེ་སྟོབས་ཤུགས་ཉུང་ཆ་ཀྱག་ཇུ། ཏེ་ནེ་ང་ཏང་དག་ས་བཅོས་མ་ལུད་བཀོལ་ལོབ་ཞིག་མང་པོ་ཞིག་སོ་ལོ་མང་པོ་ཞིག་ཆ་ནོག། ཏེ་བཅོས་མ་ལུད་པོ་བཀོལ་པ་སང་ཅི་ཆ་ནོག་ཇུ། སའི་ནང་ཁུ་ག་མའི་ཀྲོབས་མང་པོ་ཞིག་ཇ་ར་སིམ་མང་པོ་ཞིག་ཡོད་ནོག་ལེ། ཀ་བོའི་སའི་ནང་ཁུ་ག་ཏེ་ནེ་སྟོབས་ཤུགས་སྟོན་ཐོག་ཅེས་ཐོབ་ཅེས་ཟེར་ན་རོགས་མ་མང་པོ་ཆ་ཀྱག། ཀ་བོ་ང་ཏང་སྔན་ལ་ང་ཏང་ར་ལུད་སལ་ཅེས་པེ་ཏེ་ཏེ་ཇ་ར་སིམ་ཚང་མ་ཁར་ཇི་ཐོབ་པ་སང་ཏེ་བོའི་གྲངས་ཀ་མང་པོ་ཆ་ཀྱག། ཏེ་ནེ་ཏེ་བོ་ང་ཏང་ཞིང་པ་པ་ཅེ་རོགས་སང་ཆ་ཀྱག་ཇུ། ཀ་བོའི་བཞག་སྟེ་ཏེ་ནེ་ས་ཁྱད་པོ་སྦོལ་མོ་ནང་ཧུས་ལུས་ཤེས་ཅན་ནང་ཏེ་ནེ་སྟོབས་ཤུགས་རྒྱལ་ལ་ཡོད་ཁན་ས་མ་ཕར་ཊའིལ་ཞུ་རུ་ཀ་ད་ལ་ལེ་ཏེ་བོ་ཆ་ཀྱག་ཇུ། སོང་པ་དག་ས་ང་ཏང་ཏེ་ཚིར་ཀ་བོ་ཞིག་སོང་པ་སང་ཏེ་ནེ་བཅོས་མ་ལུད་མང་པོ་ཞིག་བཀོལ་པ་ཏེ་ནེ་ཀ་ས་ཁྱད་ཀ་ནང་ང་མང་པོ་ཞིག་མ་སོང་པ་སང་ས་ཁྱད་དེ་སྟོབས་ཤུགས་སུ་མ་དཀོན་མོ་སོང་ཐོག་ས་ཁྱད་པོ་ཤ་རག་སོང་ཐོག་ཏེ་ནེ་ཏན་ཏན་ལ་ཉེ་རང་མོལ་ལ་ཙོགས་ལ་ས་ཁྱད་ད་རག་སོང་ཐོག་ཤ་རག་སོང་ཐོག་ཏེ་ནེ་ཏེ་ཅི་ཆ་ནོག། ཏེ་བར་དུ་ཏེ་ནེ་ཨི་ང་ཏང་རྩྭ་ངན་མང་པོ་ཞིག་ཡོང་དུག་ཧ་ལ། རྩྭ་ངན་འོ་ལ་ཏེ་ཁྱུད་ཅིག་ཡོང་དུག། ཁོ་ནི་སའོན་བོ་ལོ་པ་ལ་ཉིག་ན་ཟོ་ལུས་ལང་ཡང་ཁོ་ལ་ཚད་ནང་ཆུ་ནང་ཧུས་སྐྱེ་ལ་ཐོ་ཅིག་ནང་རྩྭ་ངན་ཡང་དོལ་ཏེ་ཡོང་དུག། ཏེ་ནེ་དག་ས་འདམ་བུ་ཙོགས་ཀུན་ཏེ་འོ་ལ་མ་ནེ་ཌིབ་རུ་ཊེཌ་ཞིག་ཡོང་ནོག། ཀ་བོ་ལེ་པ་ཏག་མ་སེ་ཐིལ་ལ་ཆ་ནོག་ལེ། ཕུཊ་15 20་ཐིལ་ལ་ཆ་རོ་ཞུ། སོང་པ་སང་ཨི་འདམ་བུ་ཙོགས་སུ་ད་མ་ནེ་ཏེ་ནེ་ང་ཏང་གཞུང་འཁོར་ལ་མ་སྐལ་ལ་ཆེན་མོ་ཡོད་དེ་ནོག། སོང་པ་གལ་ཏེ་ང་ཏང་དུས་རྒྱུན་རྒྱལ་ལ་ཞིང་ལོག་མ་སལ་ན་ཡ་ཊེག་ཊར་དག་ས་ཡིན་ནོག། ཊེག་ཊར་རྒྱལ་ལ་ཌིབ་ཕོ་ལོ་ཡིན་ང་ཏང་མ་ཟད་ན་ཁྲལ་ཞིག་ག་ཏང་པ་ཝར་ཊི་ལར་ཞིག་ག་སལ་ཏེ་བོར་ན་ཏེ་ནེ་འདམ་བུ་ཆ་ད་མ་ན་ཞུ། ཏེ་ནེ་པ་ཝར་ཊི་ལར་གུན་ག་ཏེ་བང་ཆ་རུ་གལ་ཏེ་ང་ཏང་མགྱོགས་པ་ལོག་བཏང་སོང་ཏེ་རྩྭ་ངན་ང་ཏང་དུས་ཅེས་སི་དུས་ཐོབ་མི་རུ་ལེ། དུས་མ་ཐོབ་པ་རྩྭ་ངན་མུ་ཏ་བ་ཙོགས་ཆ་རུ་ཀ་བོ་ཡ་སྟེ་ཏེ་ནེ་ང་ཏང་ཨི་ཙོགས་མ་འདམ་བུ་སྐལ་ལ་འདམ་བུ་རྩྭ་ངན་རེ་སྐལ་ལ་མང་པོ་ཅིག་ཡོང་དུག་ཞུ། ཀ་ས། ཀ་ས་ད་ཀ་ལེ་ཏེ་ནེ་ད་ཡང་ང་ཏང་དག་ས་ཝར་མི་ཀམ་པོསཊ་ག་ཙ་པིག་ཞིག་ལོགས་སུ་ཤོད་ན་འོང་ལེ་ཞུ། ཏེ་ནེ་དག་ས་ཨི་ཝར་མི་ཀམ་པོསཊ་པོ་འོང་ལེ་ཞུ། ད་ང་ཏང་དག་ས་ང་ཏང་བུ་ཙིག་ཉམ་པོ་ཏེ་ནེ་ང་ཏང་ཆལ་དིར་གུན་བཏང་སྟེ་ཏེ་ནེ་བུ་ཙིག་གུན་ཏེ་ན་ཧྲེས་ཏེ་བོར་ར་ནོག་བོར་ར་ཛད་ད་ནོག་ཞུ་ར། ཏེ་ནེ་ཡང་ཀ་ལེ་ད་ཨི་བུ་ཙིག་གུན་ཏེ་ནེ་ང་ཏང་ད་ཨི་ལུད་གུན་གྲུབ་པ་ཅིག་ནེ་བུ་ཙིག་ནང་ཏེ་ནེ་ང་ཏང་ལུད་པོ་ཏེ་ནེ་ཀ་ཟུག་ཤིག་ཡ་ཕན་ཨི་སྐོར་ལ་ཞིག་ཙ་པིག་ཞིག་མོལ་ལ་ཛད་ན་འོང་ལེ། ཀ་ས་ད་ཨི་བོ་དག་ས་ང་ཏང་སོ་ནམ་ལས་ཁུངས་ཕུལ་ཁན་ནི་ཏེ་ནེ་ཝར་མི་བེཌ་གུན་ཡ་ཝར་མི་ཀམ་པོསཊ་ཡུ་ནིཊ་གང་ཏང་ཏང་ནོག་ལེ། ཏེ་ཡུ་ནིཊ་པོ་ན་ང་ཏང་ཆེ་ཆུང་ཀ་ཟུག་ཟད་ནང་ཆེན་མོ་སང་ཆེན་མོ་ཟད་ནང་ཏེ་བ་ཁག་པོ་གཉིས་བར་བཀག་ཅིག་སལ་དགོས་ཤེས་ཁག་ཅན་ཆ་ནོག་ལེ། སྐྱོད་པ་སང་ད་ལོ་ང་ཏང་ཁག་ཅིག་པེ་ན་ད་ལོ་ཟད་ན་ཐིལ་བོ་ནི་ང་ཏང་རྩིག་པ་ཞིག་ཏང་ནོག་ལེ། རྩིག་པའི་ཡོག་པ་ང་ཏང་བྱང་ཡ་གཉིས་ཡ་གསུམ་ཞིག་བོར་དགོས་ས་ནོག་ལེ། ཏེ་བྱང་པེ་ན་ཅི་ཡ་ཡིན་ནོག་ཟེར་ཞུ་ན་ཐོ་རེ་བུ་ཙིག་གུན་ཨི་ནང་ནེ་ཟོས་ཏེ་ཟ་ཚར་ར་ཅིག་ནང་ཏེ་ནེ་ཨ་འོལ་དོ་ན་ང་ཏང་ཡང་ཏེ་ཚག་པ་སྐྱ་ང་ཏང་ས་ག་ནོག་པ་ལེ། ཏེ་སྐྱ་ངོ་ཁོ་ཁར་ཇི་ཙལ་ནང་ཏེ་ན་བྱང་གུན་ནི་ཁོ་ཨ་འོལ་དོ་ཆ་ནོག་ཡ་ལེ། སྐྱོད་པ་སང་ཨི་འོལ་དོ་ན་ཏེ་ནེ་བུ་ཙིག་མ་ནེ་མེད་ཁན་ཅིག་ང་ཏང་ལུད་པོ་ལུས་ས་ནོག་ཇུ། ཝར་མི་ཀམ་པོསཊ་པོ་བུ་ཙིག་མ་ནེ་མེད་ཁན་ཅིག་ལེ། ཏེ་སྟིང་ནེ་ང་ཏང་ཕིན་སམ་ན་ཏེ་ནེ་ཚག་མ་ཞིག་ག་ང་ཏང་ཙ་པིག་ཙག་དགོས་ས་ནོག་ཇུ། སོང་མ་ཚག་མའི་ཀ་ནེ་ང་ཏང་བུ་ཙིག་གུན་ལུས་ས་ནོག། ཏེ་ནེ་ཝར་མི་ཀམ་པོསཊ་ས་མ་འོལ་དོ་ཚག་མའི་ཡོག་པ་ང་ཏང་འཛག་སྟེ་བིང་ཡ་ནོག་ཇུ། སོང་མ་ཏེ་ཟུག་ང་ཏང་བུ་ཙིག་གུན་ཕན་ཡ་ནོག་ཡ་ལེ། ཀ་ས། ཀ་ས་ཏེ་ནེ་ཐུགས་རྗེ་ཆེ། ཏེ་ནེ་ཀ་ཤ་ཀིལ་ཨུར་རེཧ་མན་ལེ། ཉེ་རང་ཏེ་ནེ་སབ་ཌི་བི་ཤ་ནལ་ཨེག་རི་ཀལ་ཅར་ཨོ་ཕི་སར་ལེ་བཞུགས་སེ་ནོག། དེ་རིང་ཉེ་རང་ཏེ་ནེ་ང་ཏང་ཀམ་པོསཊ་ལུད་ཛད་ཅེས་ནང་ཏེ་ནེ་ཨི་ཙོགས་ལུད་གུན་ནི་ཏེ་ནེ་ང་ཏང་ཀ་ཟུག་ཕན་ཐོགས་ཤིག་ཏེ་ནེ་ཞིང་པ་པ་གུན་ལ་ལེབ་བེད་ཨི་སྐོར་ལ་ཏེ་ནེ་ཞིབ་གསལ་མོལ་ལ་ཛད། དེ་རིང་ཉེ་རང་རྒྱང་མཐོང་ཁང་སི་ཊུ་ཌིའོ་ནང་སྐྱོད་ཅེས་ལ་ཐུགས་རྗེ་ཆེ་འོང་ལེ་ཇུ། ཇུ་ལེ། ཇུ་ལེ། ཇུ་ལེ།